ຫຼັງຄາໃໝ່ ຫຼັງຈາກປ່ຽນໄປແລ້ວ. ອັນນີ້ເປັນຜ້າໃບ ຜ້າໃບແຕ່ກ່ອນເຮົາໃຊ້ແຕ່ລາຄາຫຼັກຮ້ອຍນະ ປະມານ 200 ກວ່າບາດທີ່ເຮົາໃຊ້ເອົາມາຄຸມອັນນີ້. ບັດທີນີ້ກະລອງໃຊ້ຂອງແພງຂຶ້ນນິດໜຶ່ງນະ. ອັນນີ້ກະຫຼັກພັນເລີຍລະນີ້ ສອງແຜ່ນ ຜົມຈະເຮັດເປັນສອງແຜ່ນ ແຜ່ນແລກຈະຢູ່ຂ້າງຫຼັງ ແຜ່ນໃຫຍ່ 3x3 ອັນນີ້ກະ 2x1 ຢູ່ຂ້າງໜ້ານີ້. ທີແລກກະວ່າຈະເຮັດເປັນແຜ່ນດຽວ ໄປຄິດໄປຄິດມາກະຈັກຈັ່ງໃດເນາະ ມັນກະອັນນັ້ນນະ ເທື່ອເຮົາຢາກເປີດຂ້າງໜ້າອອກກະຈັ່ງຊິໄດ້ເປີດອອກຈັ່ງຊີ້ແໝ ກະເລີຍເຮັດເປັນສອງແຜ່ນ. ກະຫຼັງຈາກທີ່ເຮັດແລ້ວ ເພິ່ງຈະໃສ່ໄປມື້ວານນະ ມື້ນີ້ກະໄດ້ອອກມາລອງເລີຍ ຂີ່ໄປ ມີຝົນຕົກລົງມາຮຳ. ສອງແຜ່ນນີ້ປະມານ 2000 ເກືອບ 2300 ອະ ສອງແຜ່ນ ກະຖືວ່າໂອເຄຢູ່ ຄຸນນະພາບກະຖືວ່າໄດ້ການນະ. ນີ້ຂ້າງໜ້າຂະໜາດ 2x1 ໃສ່ຂ້າງໜ້ານີ້ພໍດີກຶບເລີຍ ປົກປິດພໍດີນະ. ອັນນີ້ກະເປັນຊ່ອງລົມເນາະ ເອົາໄວ້ລະບາຍລົມແດ່ ເຮົາກະບໍ່ໄດ້ອັນນັ້ນເບິດນະ. ໂອ້ ໄດ້ການ ໄດ້ການ ຂອງໃໝ່ເນາະ. ຢູ່ຂ້າງໃຕ້ເຮົາກະອັນນີ້ເດ້ ໃສ່ຖັກເຊືອກໃສ່ນຳນະ ສານເຊືອກໃສ່ ເພາະວ່າບໍ່ໃຫ້ມັນຕີປຶບໆໆ ບໍ່ໃຫ້ມັນຕີຂຶ້ນຕີລົງແຮງໂພດ. ຂີ່ໄປກະມີຕີຂຶ້ນຕີລົງນິດໜ້ອຍນະຄັບ. ໄດ້ການ ໄດ້ການ. ຜ້າໃບກະວັດຂະໜາດໄປໃຫ້ຮ້ານເຂົາເຈົ້າເລີຍ. ສ່ວນດ້ານຂ້າງຂອງມັນນີ້ພໍດີເປະ ຜົມວັດໄປ 3 ເມດເນາະ 3 ເມດນີ້ພໍດີເລີຍ. ໂອ້ ໄດ້ການອີ່ຫຼີ.